ບັງຄັບໃຫ້ຄົນລາວຕ້ອງຮ້ອງໄຫ້ອາໄລນຳມັນ. ໂສກເສົ້າທົ່ວປະເທດ, ລົດທົງເຄິ່ງເສົາ, ໄວ້ທຸກທົ່ວປະເທດ. ຄົນລາວຕາຍ ມີຄວາມສຳຄັນບໍ່? ມັນບໍ່ໃຫ້ຄວາມສຳຄັນ. ເລີ່ມຕົ້ນພວກເຈົ້າຊິຮູ້ຈັກແລ້ວ. ແລ້ວແມ່ນຫຍັງ? ວິທີໄວ້ທຸກຂອງແກວມັນເປັນແບບໃດ? ເຈົ້າຢ່າເຫັນເດີ ແກວໄວ້ທຸກນະ ມັນຈະເອົາຜ້າດຳມາມັດໃສ່ແຂນມັນ. ມັນຈະເອົາຜ້າດຳ. ຄັນແມ່ນແກວທີ່ມັນເຮັດແທ້ໆນະ ປະເພນີຂອງມັນແທ້ໆນະ ມັນຈະເອົາຜ້າດຳມາມັດໃສ່ແຂວ. ມັນເອົາຜ້າດຳແບບອັນ ມາມັດໃສ່ແຂນເສື້ອນີ້ນະ ມັນຈະເຂັມຂັດໃສ່ວ່າມັນເຮັດແບບນັ້ນ. ສັນຍະລັກຂອງມັນນະ ມັນຈະໃສ່. ຈະເບິ່ງໂລດ. ວິທີໄວ້ທຸກຂອງມັນກໍຕ່າງ. ຖ້າພວກເຮົາບໍ່ເຂົ້າໃຈນະ ບໍ່ສຶກສານະ ເຮົາຈະບໍ່ຈັກວ່າຄວນຈະເຮັດແນວໃດ ຄວນຈະຢູ່ແບບໃດ. ທີ່ຈິງແລ້ວເຮົາຍັງບໍ່ໄດ້ໝົດ ເຮົາຍັງບໍ່ໄດ້ໝົດໃດ ຄວາມສຸກນັ້ນນະ ລາວໆ ເລີ່ມຕົ້ນຈາກຕົວເຮົາເອງ ເລີ່ມປະຕິບັດ ທຸກຄົນປະຕິບັດ ທຸກຄົນເຂົ້າໃຈ ແຕ່ມັນຍາກກັບຄົນລາວເຮົານີ້ນະ. ຄັນຄືເມືອງໄທເຂົາເຈົ້ານະ ເຂົາເຈົ້າ ການສື່ສານ ການຕິດຕໍ່ພົວພັນເຂົາເຈົ້າໄວກວ່າຢູ່. ຖ້າເຂົາເຈົ້າເຂົ້າໃຈແລ້ວນະ ມັນຈະໄວກວ່າ. ຕໍ່ໄປຄົນກຸງເທບຈະຂະຫຍາຍອອກມາພາກອີສານ. ກໍຄືລຸງເວົ້າວ່າ ຍ້າຍໂຮງງານອອກມາ ຍ້າຍບໍລິສັດອອກມາຈາກກຸງເທບ ມາຢູ່ອີສານ. ມັນເກືອບຊິເປັນແລ້ວຕອນໜຶ່ງ ແຕ່ວ່າພາດທ່າ ລັດຖະບານນີ້ມາບໍ່ໄດ້ເຮັດ. ລັດຖະບານນີ້ມາຄິດໄປແນວໃໝ່ ແກ້ບໍ່ໄດ້ ເພາະມັນຫຼາຍພັກຢູ່ນຳກັນ. ຄັນຄືຕອນລຸງເວົ້າທຳອິດວ່າ ຖ້າເພື່ອໄທມາແລ້ວເອົາຄວາມຄິດວ່າ ເປີດໂອກາດຜູ້ໃດໄປຕັ້ງໂຮງງານຢູ່ພາກອີສານ ໃຫ້ອັນຈູງໃຈຄືໃຫ້ເງິນ ໃຫ້ລັດລົດພາສີ. ວິທີທີ່ວ່າບໍ່ໃຫ້ກຸງເທບນັ້ນແອອັດ, ວິທີທີ່ບໍ່ໃຫ້ກຸງເທບນັ້ນປຸກແຕ່ຕຶກຢູ່ໃນບ່ອນແຜ່ນດິນຫຼົ່ມຫັ້ນນະ, ໃຫ້ໄປປຸກຢູ່ພາກອີສານບ່ອນດິນມັນບໍ່ມີແຜ່ນດິນໄຫວນະ. ເອົາມາປຸກກາຍເຂົາໃຫຍ່ມາຈັ່ງຊີ້ນະ, ເຂົາໃຫຍ່ ຫຼືວ່າອຸດອນ ຂອນແກ່ນ ມາເຂດໂຄລາດຈັ່ງຊີ້ນະ. ຍ້າຍມາ ສູນກາງຄວາມຈະເລີນກະຈາຍໄປທົ່ວທຸກບ່ອນ. ຄົນໄທຈະມີຄວາມສຸກຕໍ່ໄປເດ້. ຄົນພາກອີສານນີ້ຈະກາຍເປັນຄົນເສດຖີ, ຈະກາຍເປັນຄົນມີເງິນເດ້. ແຕ່ຢ່າຂາຍດິນເດ້ລະ, ຢ່າຂາຍຖິ້ມເດ້ລະ. ດິນໄຮ່ດິນນາທີ່ມີຢ່າຂາຍນະ. ນີ້ ຄົນລາວນີ້ລະ ບ້ານນອກບ້ານນາຢ່າຂາຍດິນ, ຢ່າໜີຈາກບ້ານ. ແຕ່ວ່າບໍ່ແມ່ນຢູ່ບ້ານແລ້ວຈະບໍ່ຮຽນຫຍັງໃດ, ບໍ່ສຶກສາໃດ, ຕ້ອງສຶກສາ. ການສຶກສາບໍ່ແມ່ນຢູ່ໃນແຄ່ໂຮງຮຽນ, ການສຶກສາມັນແມ່ນແລກປ່ຽນກັບຄົນທີ່ປະສົບການ. ມາຟັງລຸງສຸນທະລາເວົ້ານີ້ກໍເຂົ້າໃຈແລ້ວ, ກໍເປັນການສຶກສາຄືກັນອັນນີ້ນະ. ເຫັນບໍ່ລະ? ອະນາຄົດຄືຢູ່ບ່ອນວ່າຫາຍໃຈສະດວກ, ບໍ່ມີ pollution, ບໍ່ມີຄວາມແອອັດ, ບໍ່ມີ stress, ບໍ່ມີຄວາມກົດດັນໃນຊີວິດ, ຢູ່ບ້ານນອກແບບງ່າຍໆ. ຝຣັ່ງເຂົາມັກແນວນັ້ນນະ. ລຸງສຸນທະລາກໍມັກ relax ເຂົາຮ້ອງ. ຖ້າຄົນລາວເຮົາເຂົ້າໃຈໂຕນີ້ນະ ຍັງບໍ່ໄດ້ຊ້າ, ບໍ່ໄດ້ too late ໃດ, ຍັງບໍ່ໄດ້ຊ້າໄດ້ສວຍຫຍັງເບິດ. Start now ຕັ້ງແຕ່ບັດນີ້ເປັນຕົ້ນໄປ ທຸກຄົນໃນປະເທດລາວນັ້ນ ເຫັນຄຸນຄ່າຂອງແຜ່ນດິນ, ເຫັນຄຸນຄ່າຂອງບ້ານເກີດເມືອງນອນ ຈາກຄອບຄົວທຸກຄອບຄົວ. ແລ້ວພະນັກງານມັນມາແຕ່ໃສ? ພະນັກງານມັນກໍມາຈາກຄອບຄົວ, ມາຈາກຄົນລາວ. ສະບາຍດີນ້ອງທະນະພອນ. ດຽວກໍໄປກຸງເທບ. ທຸກວັນນີ້ມັນດ້ຽງທຸກໆປີ. ນັ້ນແຫຼະ ດ້ຽງແນ່ໆ. ນ້ຳທະເລກໍອາດຈະເຂີນໄປ. ລຸງເຄີຍເວົ້າມາຫຼາຍຄັ້ງແລ້ວ, ແຕ່ວ່າຄົນຍາກຊິເຂົ້າໃຈ. ຍາກຊິເຂົ້າໃຈ. ສະບາຍດີເຈມ. ແຕ່ວ່າດຽວນີ້ອາດຈະເຂົ້າໃຈ ເພາະວ່າ ໜຶ່ງ ແຜ່ນດິນໄຫວມາເພີ່ມ, ແຜ່ນດິນໄຫວມາເພີ່ມແລ້ວ ນ້ຳທະເລຈະສູງຂຶ້ນ ຫຼື ບົກລົງ. ມັນຈະມີສອງກໍລະນີ, ໜຶ່ງ ນ້ຳບົກລົງ, ສອງ ນ້ຳທະເລສູງຂຶ້ນ. ມັນຈະມີສອງຈັງຫວະອັນນີ້. ຈາກແຜ່ນດິນໄຫວມັນຊິມີປາກົດການອັນໃດ? ຄົນຈະຫຍັບອອກຈາກກຸງເທບ, ຈະໄປຫາບ່ອນຢູ່ຢູ່ນອກ ເພື່ອຄວາມປອດໄພ, ຢ່າຢູ່ເຮືອນຕ່ຳ, ບໍ່ຢາກຢູ່ເຮືອນສູງ. ເລີ່ມແລ້ວດຽວນີ້, ຖ້າເບິ່ງເດີ, ຄັນບໍ່ແມ່ນນະ ບໍ່ໝັ້ນໃຈແລ້ວນະ. ເຖິງຕຶກກຳລູເປັນຫຍັງກໍຕາມ, ແຕ່ບໍ່ໝັ້ນໃຈແລ້ວ, ນອນກໍບໍ່ຕາຫຼັບແລ້ວ. ຄັນແຜ່ນດິນສັ່ນໜ້ອຍໜຶ່ງ ຂ້ອຍຢ້ານໂຕນ ຢາກໂຕນຕຶກພຸ້ນແຫຼະ. ເຫັນບໍ່? ແຕ່ໃນເມືອງລາວຍັງບໍ່ມີໂຕນີ້ນະ. ໃນເມືອງລາວຍັງບໍ່ມີ ການວ່າແຜ່ນດິນໄຫວບໍ ພູໄຟບໍ ຄົນລາວກໍຍັງບໍ່ພໍ້ຫຼາຍ, ບໍ່ທັນມີຄວາມສູນເສຍວ່າຊັ້ນໄປ. ແຕ່ວ່າຖ້າຮູ້ຈັກດຽວນີ້ນັ້ນ, ເລີ່ມຕົ້ນແຕ່ດຽວນີ້ເຂົ້າໃຈນັ້ນ, ຄົນລາວຈະໄດ້ທ່າໄດ້ປຽບ, ບໍ່ຂາຍໃຫ້ເຈັກ, ເຈັກມາຢູ່ກໍບໍ່ເອົາມັນ. ເຂົາບໍ່ໄປດອກອ້າຍ, ເຂົາຢ້ານຕາຍ, ຫິວນ້ຳ, ເຂົາວ່າ ພາກອີສານມັນແຫ້ງແລ້ງ, ເຂົາວ່າ. ທີ່ຈິງແລ້ວບໍ່ແມ່ນ, ພາກອີສານບໍ່ໄດ້ແຫ້ງແລ້ງ. ເຂົາບໍ່ວ່າແຫ້ງແລ້ງອັນນັ້ນນະ, ເພາະວ່າດຽວນີ້ຄວາມແຫ້ງແລ້ງ ໃຫ້ມັນບໍ່ແຫ້ງແລ້ງກໍໄດ້. ເຈົ້າຊິເປັ່ງເອົານ້ຳຂອງເຂົ້າໄປເຕັມເບິດພາກອີສານກໍໄດ້, ເຮັດຂະໜານໄປໄດ້ເບິດ, ໄດ້ເບິດ. ເຈົ້າສົ່ງນ້ຳໄປເລື້ອຍທຸກແຫ່ງຍາມແລ້ງໄດ້ເບິດ, ຕໍ່ກະຈາຍກັນໄປບ້ານຕໍ່ບ້ານ, ເມືອງຕໍ່ເມືອງຕໍ່ກັນໄປ. ແບບອິດສະຣາແອນນັ້ນມັນແຫ້ງແລ້ງປານໃດ, ທະເລຊາຍເຂົາຍັງເຮັດໃຫ້ມັນເປັນດິນຊຸ່ມຊື່ນໄດ້ ນ້ອງທະນາພອນ. ຖ້າເຂົ້າໃຈ. ແຕ່ເມືອງລາວຈະດີກວ່າພາກອີສານ. ນ້ຳມັນຈະມີທຸກແຫ່ງທຸກທີ່, ແມ່ນ້ຳເຊ ແມ່ນ້ຳຫ້ວຍຫຼາຍກວ່າໃນເມືອງລາວ. ຄົນໄທຍັງໄປທຳການກະເສດໃນອິດສະຣາແອນ, ທັງໆທີ່ແຜ່ນດິນເຂົາແຫ້ງແລ້ງທີ່ສຸດ, ນ້ຳໄມ່ມີ, ທະເລຊາຍ, ແຕ່ຂານການຄ້າການກະເສດເຍອະ. ອິດສະຣາແອນເຂົາພົບປະສົບການມາກ່ອນແລ້ວ, ລຸງກໍເຄີຍເວົ້າມາຫຼາຍຄັ້ງແລ້ວເລື່ອງນີ້. ເປັນຫຍັງສົງຄາມຈັ່ງເກີດໃນພາກຕາເວັນອອກກາງ? ປະເທດເຫຼົ່ານັ້ນເພາະວ່າເລີ່ມອິດສາ, ເລີ່ມອິດສາ. ແມ່ນ, ມາມ່າເວົ້າຖືກ. ໃນຫຼວງເພິ່ນກໍຄິດເຫັນກ່ອນຄືກັນເລື່ອງນີ້ນະ, ເພິ່ນຄິດເຫັນ, ແຕ່ວ່າຄົນຈະສືບທອດຕໍ່ໄປນັ້ນຕ້ອງເຂົ້າໃຈດີເລື່ອງນີ້ນະ. ດັ່ງນັ້ນ ໃນອິດສະຣາແອນ, ຜູ້ນຳຂອງອິດສະຣາແອນເຂົາຄິດເຫັນກ່ອນ. ຕອນນີ້ຊາອຸດີອາຣາເບຍກໍເຫັນແລ້ວວ່າຈະເອົານ້ຳໄວ້ຈັ່ງໃດ, ເຮັດອ່າງນ້ຳເກັບນ້ຳໄວ້ຈັ່ງໃດ. ເຂົາຈະຕໍ່ສູ້ກັບທຳມະຊາດຈັ່ງໃດ? ຈີນເຂົາກໍຕໍ່ສູ້ກັບທຳມະຊາດຢ່າງໃດ? ເຂົາຕໍ່ສູ້ກັບທະເລຊາຍຈັ່ງໃດ? ນັ້ນແຫຼະ, ຖ້າເຈົ້າບໍ່ປ່ອຍມັນຖິ້ມນະ, ຍາມປິດເຈົ້າປິດປະຕູມັນ, ເຈົ້າເຮັດປະຕູນ້ຳ. ກະວ່າຍາມເດືອນ 3 ເດືອນນັ້ນນະ ເດືອນ 11 12 ນ້ຳຝົນບໍ່ຕົກແລ້ວເນາະ, ເຈົ້າກໍປິດປະຕູມັນ, ເຮັດລີ້ນມັນ, ກໍ່ລີ້ນມັນ. ຢູ່ບ່ອນໃດມັນຕື້ນນັ້ນນະ ເຈົ້າກໍໄປກໍ່ລີ້ນມັນໃສ່, ກໍ່ຝາມັນໃສ່, ປິດນ້ຳ. ບໍ່ແມ່ນເຂື່ອນໃດ, ປະຕູປິດ, ປະຕູເປີດ. ມັນມີຫຼາຍວິທີ. ຖ້າຄົນຈະເຮັດ, ຖ້າຄົນຈະທຳນະ, ແທນທີ່ຈະໄປທຸ່ມໃສ່ແຕ່ກໍ່ສ້າງກຸງເທບຫັ້ນນະ, ອັນນັ້ນພາກອີສານເມືອງໄທເພິ່ນອັນນັ້ນ, ແຕ່ເຂົາກໍຄິດໄດ້ແຫຼະ, ເຂົາຄິດໄດ້ແຫຼະ, ເຊື່ອວ່າເຂົາຄິດຕັ້ງແຕ່ນານແລ້ວ, ແຕ່ວ່າມັນຈະມີຄົນຂັດຂວາງໄວ້ບໍ່ໃຫ້ເຮັດ. ຄົນຄິດຂວາງກໍມີ, ຄົນຄິດພ້ອມກໍມີ. ຖ້າເຂົາສຶກສາເລິກໆ ແລ້ວ ຕອນນີ້ເຂົາຈະເລີ່ມຄິດແລ້ວ, ເຂົາຈະເລີ່ມຖອຍອອກມາຈາກກຸງເທບ ມານອນເບິ່ງ ມານັ່ງເບິ່ງ, ໄປບ່ອນໃດເຫັນຄວາມທຳມະຊາດແລ້ວ ເຂົາຊິຮັກອັນນັ້ນນະ, ຂໍນອກເລື່ອງ, ຜົມຟັງພະມະຫາຈັນດາບົວລີ ເລື່ອງຂ້ານັກສຶກສາລາວ 17 ຄົນ ຂ້າງສະໜາມບິນສະໄໝປະຕິວັດໃໝ່ໆ ຄັບ. ອັນນັ້ນແມ່ນຈິງ, ອັນນັ້ນລຸງກໍເຫັນ ແມ່ນເນາະ, ແຕ່ດຽວຊິເວົ້າຕົວນັ້ນເນາະ. ດັ່ງນັ້ນລະ ຍ້ອນຄົນລາວບໍ່ຮູ້ຈັກໂຕເອງ, ບໍ່ເຂົ້າໃຈໂຕເອງ, ກໍເລີຍພາກັນສໍ້ລາດບັງຫຼວງ, ກໍເລີຍພາກັນຂາຍຊາດກິນ, ກໍເລີຍພາກັນທຳລາຍຊາດໂຕເອງ. ການທຳລາຍຊາດມາຈາກການຄວາມຄິດ, ຈາກການປະຕິບັດຂອງໂຕເອງ. ພະນັກງານ, ທະຫານ, ຕຳຫຼວດ, ຂ້າລາຊະການຂອງພວກພາກລັດນີ້ນະ ກາຍເປັນຄົນທຳລາຍຊາດ, ກາຍເປັນຄົນຂາຍຊາດ, ກາຍເປັນຄົນເອົາຕ່າງຊາດມາທຳລາຍປະເທດໂຕເອງ. ຍ້ອນບໍ່ເຂົ້າໃຈ, ຍ້ອນບໍ່ຮູ້. ເປັນຫຍັງ? ຄົນລາວບໍ່ໄດ້ເຮັດ, ບໍ່ໄດ້ມີຫົວຄິດເອງ. ເອົ້າ ສົມມຸດລຸງສຸນທະລາຢູ່, ບັກຄຳໄຕບໍ່ສູ້ລຸງ, ບັກໄກສອນບໍ່ສູ້ລຸງ. ຄັນລຸງສຸນທະລາເກີດທັນລຸ້ນມັນຫັ້ນນະ, ລຸງສຸນທະລາໄດ້ເປັນລຸ້ນມັນຫັ້ນນະ, ມັນບໍ່ສູ້ລຸງແນ່ນອນ. ແຕ່ລຸງສຸນທະລາເກີດລຸ້ນມັນ, ຈົນວ່າມັນໄດ້ອຳນາດແລ້ວ ລຸງສຸນທະລາຈັ່ງເປັນຜູ້ໃຫຍ່. ລຸງສຸນທະລາບໍ່ທັນມີອຳນາດ. ຄັນແມ່ນເກີດລຸ້ນມັນຫັ້ນນະ, ແບບພະເຈົ້າເພິ່ນເກີດຫັ້ນນະ, ສົມມຸດວ່າລຸງສຸນທະລາເປັນຜູ້ໃຫຍ່ໃນສະໄໝນັ້ນຫວາ? ເປັນນາຍພົນບຸນປອນ ມາກ ເທພາລັກຊະ ຈັ່ງຊີ້ນະ ຫຼືເປັນເຈົ້າສຸວັນນະພູມາຊະ ຈັ່ງຊີ້ນະ. ຖ້າແມ່ນລຸງສຸນທະລາບໍ່ໄດ້ຊື່ນັ້ນດອກ, ຫາກເປັນອຳນາດສ່ຳນັ້ນຫັ້ນນະ, ບັກຄຳໄຕ ບັກໄກສອນ ຈະບໍ່ມີໂອກາດຢຽບແຜ່ນດິນລາວ. ນີ້ ເທົ່ານັ້ນ. ຖ້າມີຫົວຄິດແບບຄືລຸງນີ້, ມີສາຍຕາກວ້າງໄກມອງເຫັນແບບຄືລຸງນີ້ນະ, ຕ້ອງຕຽມການປົກປ້ອງໄວ້ກ່ອນ. ແຕ່ພວກມັນໃນຕອນນັ້ນບໍ່ໄດ້ຄິດ. ບັກຄຳໄຕກັບບຸນປອນກໍເປັນສ່ຽວກັນ, ແກ້ວກັບລາວເປັນສ່ຽວກັນ. ບັກຄຳໄຕໄປຫຼິ້ນເມຍບຸນປອນນີ້ນະ, ຖືພາແລ້ວ, ບໍ່ແມ່ນເມຍ, ຕອນນັ້ນເປັນຜູ້ສາວຂອງຄຳໄຕ. ເກີດລູກຂຶ້ນມາກໍເປັນບຸນຍາເດດຫັ້ນເດ. ເຫັນບໍ່? ເມຍນາຍພົນບຸນປອນ. ຄຳໄຕໂຕນເຂົ້າປ່າ ກໍບອກບຸນປອນວ່າ ສ່ຽວເບິ່ງເມຍເຮົານີ້ເດີ. ໝໍນີ້ກໍເລີຍໄປເອົາເຮັດເມຍ, ແຕ່ບໍ່ໄດ້ໄປປາບຄຳໄຕໃດ. ນາຍພົນບຸນປອນບໍ່ໄດ້ປາບຄຳໄຕເດ້, ບໍ່ມີເຈດຕະນາຢາກຂ້າຄຳໄຕອີກ, ເປັນສ່ຽວກັນເດ້. ຢູ່ໃນສະຫວັນນະເຂດກັບຜູ້ແທນທົງບໍ, ເຫຼື້ອມອິນຊີຊຽງໃໝ່ບໍ, ກັບໜູຮັກກັບໄກສອນນີ້ ເຂົາບໍ່ໄດ້ຢາກຂ້າກັນ, ເພາະເຂົາເຊື່ອວ່າແກວພວກນີ້ເປັນຄົນດີ. ເຂົາບໍ່ໄດ້ອ່ານວ່າພວກນີ້ມາແຕ່ໃສ, ເຂົາບໍ່ໄດ້ເຂົ້າໃຈວ່າໂຮຈິມິນມາວາງແຜນກັບພວກນີ້ ທຳລາຍປະເທດລາວ, ເໝືອນດັ່ງເຈັກມາຢູ່ໃນເມືອງໄທຕອນນີ້ ມີການວາງແຜນຊິກືນກິນໄທ, ເໝືອນດັ່ງແກວທີ່ແຊກແຊງໄທຄູ່ມື້ນີ້ ກໍມີການວາງແຜນຊິທຳລາຍປະເທດໄທໃດ. ຂ້າພະເຈົ້າເວົ້າແລ້ວ, ແຕ່ວ່າຄົນໄທຈະມາກະແນະກະແໜໃສ່ຂ້າພະເຈົ້າ. ຂໍເວົ້າຈັກໜ້ອຍແດ່, ແກວບໍ່ມີທາງຈະຍອມປະເທດໄທ, ເຈັກກໍບໍ່ມີທາງຈະເອົາປະເທດໄທ, ຈະເຊື່ອປະເທດໄທ. ທຸກມື້ທຸກວັນໃນສະໝອງຂອງເຈັກກັບແກວນີ້ ຫວັງຈະລຸກລານຜູ້ອື່ນຕະຫຼອດຢູ່ຕໍ່ໄປ. ໃນຕອນທີ່ເຂົາຈຳເປັນຕ້ອງການເຈົ້າ, ເຂົາກໍເຮັດຄືຊ່ວຍເຈົ້າ, ແຕ່ທີ່ຈິງແລ້ວເຂົາບໍ່ໄດ້ຊ່ວຍເຈົ້າໃດ. ປະເທດເຈັກທຳທ່າຄືຊ່ວຍໄທ, ແຕ່ໄມ່ໄດ້ຊ່ວຍນະ, ໄມ່ໄດ້ຊ່ວຍ. ເຂົ້າໃຈບໍ່? ນັກການເມືອງຟັງໄວ້ບ້າງ, ຟັງໄວ້ບ້າງ. ເຂົາທຳທ່າວ່າຊ່ວຍ ແຕ່ໄມ່ໄດ້ຊ່ວຍ. ຄອມມິວນິດຄືຄອມມິວນິດ, ຜະເດັດການຄືຜະເດັດການ. ແກວເໝືອນກັນ. ຕອນນີ້ເຂົາກໍຈະບອກວ່າ ໂອ້ຍ ພີ່ໄທ ຢ່າງນັ້ນຢ່າງນີ້. ລາວແດງກໍຈະບອກ ໂອ້ຍ ພີ່ໄທ ຊ່ວຍດ້ວຍ ຕອນນີ້. ແຕ່ຖ້າມັນແຂງແຮງຂຶ້ນມື້ໜຶ່ງນະ ມັນຕົດ